ሊቀ ሰላም ወፍቅር ወአርድእተ ክርስቶስ አንትሙ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ሰላም ለኵልክሙ እምዐውደ ጥናት ዘግዕዝ። እስከ ይትፌጸም ተስፋሁ፣ ትግሁ እስከ ይትፌጸም ተስፋሁ፣ ትግሁ እስከ ይትፌጸም ተስፋሁ፣ ትግሁ እስከ ይትፌጸም ተስፋሁ። አዳም፣ ሔዋን ወአርዌ ምድር በውስተ ገነት። ምድረ ገነት። ዕፅ ዕፀዋት። አዳም ወሔዋን፣ ብእሲ ወብእሲት። ወአራዊተ ምድር፣ አራዊተ ገዳም ወአራዊተ ምድር። እንስሳ። አራዊት፣ እንስሳት፣ አዕዋፍ፣ አዕዋፈ ሰማይ፣ አራዊተ ምድር፣ አራዊተ ገዳም። አዳም ወሔዋን። ዕፀ በለስ፣ ፍሬ በለስ፣ ሔዋን ወሀበቶ፣ ሀበቶ፣ ፍሬ በለስ፣ ዕፀ በለስ ለአዳም ለብእሲሃ። ዕፀ በለስ፣ ፍሬ በለስ፣ ዕፅ ዕፀዋት፣ አርዌ ምድር። እግዚአብሔር ይቤሎሙ ለአዳም ወለሔዋን። ይቤሎ እግዚአብሔር ለአዳም፣ አይቴ ሀሎከ አዳም? ይቤሎ አዳም ለእግዚአብሔር ሰማዕኩ ቃለከ እንዘ ታንሶሱ ውስተ ገነት ወፈራህኩ እስመ ዕራቅየ አነ ወተኀባእኩ። ይቤሎ እግዚአብሔር ለአዳም መኑ አይድዐከ ከመ ዕራቅከ አንተ? እምዕፅኑ ዘአዘዝኩከ ከመ ኢትብላዕ እምኔሁ በላዕከ? ይቤሎ አዳም ለእግዚአብሔር ብእሲት እንተ ወሀብከኒ ምስሌየ ትንበር ይእቲ ወሀበተኒ ወበላዕኩ። ይቤላ እግዚአብሔር ለብእሲት ለምንት ገበርኪ ዘንተ? ትቤሎ ብእሲት፣ ትቤሎ ሔዋን ለእግዚአብሔር አርዌ ምድር አስፈጠተኒ ወበላዕኩ። ይቤሎ እግዚአብሔር ለአርዌ ምድር እስመ ገበርኮ ለዝንቱ ግብር ርጉመ ኩን እምኵሉ እንስሳ ወእምኵሉ አራዊተ ምድር። ወበእንግድዓከ ሑር ወመሬተ ብላዕ። ይቤላ እግዚአብሔር ለሔዋን አብዝኆ አበዝኆ ለሐዘንኪ፣ ብዙኀ አበዝኆ ለሐዘንኪ ወለሥቃይኪ ወበጻዕር ለዲ። ይቤሎ እግዚአብሔር ለአዳም እስመ ሰማዕከ ቃለ ብእሲትከ ወበላዕከ እምውእቱ ዕፅ። ዕፅ ባሕቲቱ ዘአዘዝኩከ ከመ ኢትብላዕ ርግምተ ትኩን ምድር በእንቲአከ።